ଅଣ୍ଡା, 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 10 ଟଙ୍କାଏ ଦୁଇଟା। ମୋର୍ କଥା ଶୁନିକରି ଯଦି କିଏ ଆସୁଛ ବଏଲେ 10 ଟଙ୍କାଏ ପାଞ୍ଚଟା। କିଏ କିଏ ଆସୁଛନ୍ କିନି ରେ? ହେ, 10 ଟଙ୍କାଏ ପାଞ୍ଚଟା ଅଣ୍ଡା? ଯାଇ ବେ ଆନମି, ଶସ୍ତା ନେ ମିଲିଛି। କାଣା ହୋ, 10 ଟଙ୍କାକେ ପାଞ୍ଚଟା ଅଣ୍ଡା ପରେ? ହଁ, ଠିକ୍ ଜାନଲ, 10 ଟଙ୍କା ପାଞ୍ଚଟା। ହେଲେ ମୋର୍ କଥା ଶୁନିକରି ଆଇଥିବ ବଏଲେ ଯେ 5 ଟଙ୍କା ଭାଇ, ହଁ। ତମର୍ କଥା ଶୁନିକରି ଆଇଛେଁ। ଓ, ହେନ୍ତା କେଁ? ହଁ, ହଁ, ଆନବ ଯ। ହୋଏ ହୋ, ହାତେ ନେମି କେଁ? ଝରେଇ ଦିଅ, ହଁ। ଦଉଛେଁ, ଦଉଛେଁ ହୋ। ଧର, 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 ଧର। କେତେ ଟଙ୍କା ହୋ? 50 ଟଙ୍କା ଦିଅ ହୋ, 50 ଟଙ୍କା। ହେଁ? 50 ଟଙ୍କା? ହେତେବେଲେ କହିଲ 10 ଟଙ୍କାକେ ପାଞ୍ଚଟା ଅଣ୍ଡା ବୋଲି। ହୋ, 10 ଟଙ୍କାକେ ପାଞ୍ଚଟା ଅଣ୍ଡା ଯେ, ହେଲେ ତମେ ଯେନ୍ ଜରି ନେଇଛ କେଁ? ହେ ଜରି ସାନିଟାଇଜର ଲଗେଇ କରି ଦେସୁଁ ଯେ, ହେଥିର୍ ଲାଗି ଆମେ ଏକ୍ସଟ୍ରା ପଇସା ନଉଛୁଁ। ବୁଝିଲ? ହେନ୍ତା ହେଲେ ଧର ହୋ ତୁମରଟା ଅଣ୍ଡା, ମୁଇଁ ନାଇଁ ନିଏ। ନାଇଁ ହେଇପାରେ। ନେଲ ବଏଲେ ପଇସା ଦେବାକେ ପଡ଼ବା। ରିଟର୍ନ ନାଇଁ ହୁଏ ଆମର, ବୁଝିଲ? ରିଟର୍ନ ନାଇଁ ହୁଏ। ହେଁ? ମତେ ଛିଆଡ଼େ ଛିଆଡ଼େ ଚୁନା ଲଗେଇଦେ।